ତମ ବାଟରେ ତମ ଘରକୁ ତମେ ଯାଅ। ହେଲେ ଯିବୁ ଯେ ହେଲେ କିଛି କଥାବାର୍ତ୍ତା ହେଇକି ଯିବୁ। ଆଚ୍ଛା ଆଚ୍ଛା ତାହେଲେ କିଛି ବୁଢୀକି କିଛି କହିବାର ଅଛି। ହଁ ହଁ ଆଚ୍ଛା ଯଦି କହିବ ପୁରା ଟ ଠାରୁ ଠ ପର୍ଯ୍ୟନ୍ତ କହିବ। ହଉ ତେବେ କହୁଛି। ତାହେଲେ କୁହ। ଆଉ ତାନ ମାନ ନୃତ୍ୟ ଟିକେ ବି ଥିବ। ଆଉ ପ୍ରଦେଶବର କହିଗିର କେଉଁ ବାପ ଆସି ରଖିବ ତୋର ଆଉ କହିଲେ ମୋ ବୋଲ ନ କରୁ ତୁଇ କଳି କରିବାକୁ ଆସିଛୁ ଦାଇ ଆଉ କହିଲେ ରୁଷୁ କାଣ୍ଡ ଡେରି ପରି ପନ୍ଦାରେ ବଳି କଳା କର ମୁଖୀ ଲୋ କଳା କର ମୁଖୀ କଳି କରିବାକୁ ହୋଇଥାଉ ଚୋଖୀ କଳା ଆରେ ଖେଚର ଟୋକା ତୁ ଖାଇବୁ ଧୋକା କୁଶ ମନ୍ତ ପଣ ମନରୁ ପକା ଖଚ ବୋଲେ ପଡ଼ି ଖରାପ ହେଲୁ କ୍ଷୀରରେ ଖାର ତୁ ମିଶାଇ ଦେଲୁ ଆରେ ଖବରଦାର ଖୁନ୍ଦ ମାରି ମାରି କରିବି ସାରା ଖଳ କାହୁ ମତେ ରେ ଖଳ କାହୁ ମତେ ଖଣ୍ଡିଆଳି ହୋଇ ଲାଗୁ ମୋ ସଙ୍ଗତେ ଖଳା କଟକ ମଲ୍ଲି ମୋ ଗୋଠିର ସୁନା ଆଲେ ବଇଠା ଘାତରେ କରିବି ଚୁନା ଆଲୋ ଗଙ୍ଗତି ମନରୁ ପାଶରେ ତୋର ଆଲୋ ଗୋଡ଼ ଘଷି ଦିନେ ନଦେଲୁ ମୋର ଆଲୋ ଗରମ ବୋଉ ଗୁଡ଼ ସାଙ୍ଗେ କଳି କଚିଲା ଖାଉ ଗଣ୍ଡ ଆଦଳସି ଲୋ ଗଣ୍ଡ ଆଦଳସି ଗରମ ଦେଖାଉ ମୋର ଆଗେ ଆସି ଗଣ୍ଡା ଓ ସବରୀ ମତେ କିଛି ନାହିଁ ନାହିଁ ବୋଲି ପ୍ରଥମେ କଣ ଦି ତିନି ଖୁନ୍ଦା ବସେଇ ଦେଲାଣି। ହଁ ହଁ ତୋର କିଛି କଣ କିଛି କହିବାର ନାହିଁ। ହଁ ସମସ୍ତେ ଅଛି ନା ଦେଖି ଆରେ ଘୁଷୁରି ମୁହାଁ ତୁ ଲାଗିଛୁ ଲାଗିଛୁ ପରା ଆରେ ଘୋଡ଼ା କରଡ଼ାରେ କରିବି ସାରା ଆରେ ଘରୁ ତାଡ଼ି ଦେବି ଗୋଲାମ ବେଟା ଆରେ ଗୋଡ଼ ଧରି ଖିଆ ମଲମ ପେଟା ଆରେ ଘୁମାଇ ବସୁ ଘୁମା ରୋଗ ହେଲା ପରେ ଘୋଡ଼ା ଖାସି ପିଲାରେ ଘୋଡ଼ା ଖାସି ପିଲା ଘଟାଇ ଦଇବ ମତେ ଏହା କଲା ଘୋଡ଼ା ଓ ସବର ଓ ସମସ୍ତେ ଏ ସଭା ମଧ୍ୟରେ ଛୋଟିଆ ଛୋଟିଆ କଥା ସିଏ କହିଲାନି ଯେ ହଁ ହଁ ସିଏ ବହୁତ ବଡ ବଡ କଥା କହ ତତେ ପୁଣି କହୁଛି ଘୋଡା ଘାସି ପିଲା। ହଁ ହଁ ତୋର ମୁହଁରେ କଣ ଅଛି ହଁ ମୋର ଅଛି ଦେଖି କେମିତି ଆଉ ଅମଙ୍ଗଳ ହେଲା ଅଇଲା ଦିନ ଆଲୋ ଅନୁବ୍ରତ ମୋର ନଚାଏ ମନ ଆଲୋ ଲକ୍ଷଣୀ ନାରୀ ଅଣ୍ଡିରା ମୁହିଁ ଆଲୋ ଅରଜିଲା ଥନ ଅଣ୍ଟଇ ନାହିଁ ଆଲୋ ଉଆସି ରାତି ଉଠାଇ ବସାଉ କଲୁ ପାଟି ଏରିତିକି ପରାଲୋ ଏରିତିକି ପରା ଆଉ ଦିନେ ହେଲେ କରିଦେବି ସାରା
समझते ए सभा मते तत्ते भी से छोटिया छोटिया कथा कहले ମୁଁ କହିଲି ସେ କିଛି କହିବନି ବୋଲି ସେ ତ ବହୁତ ବଡ ବଡ କଥା କହି ସାରିଲାଣି समझते ତତେ କହୁଛି ପୁଣି ଅଣ୍ଡିରା ମୁହିଁ ତୋର କିଛି କିନେ କହିବାର ନାହିଁ अरे चतर कही तू दंड रे बसु अरे चारि मास होला घरे न पसु अरे चंद्रशाला पूरा चांद राति रे अरे चोर परी पशु मोर गति रे अरे चरण धरु चारि घड़ी हेला मिनती करू चाही मार सरे रे चाही मार सरे चेतना हो जाई देवी मारी बारे जाई ओ सबर ओ समते एबे बुढ़ी तोर चेता हो जाई देला मारी की हां हां तोर छरे कोन अछि छरे छक्का ठिया छक्काटिया हबो अरे ना की तार हाड़ गोड़ भागी दे पूरा भांगी दे बाड़ और कोइली नारी तू छतर बुली आलो सदिनी रे दिने लगाऊ चुली आलो थीत जीवन दौड़ी हाते आलो मा पुत खाई जन्मिछि तोते आलो चंदन धर छकाटिया हाड़ भांगी ভিতর ছাড়ি দেবি নাহি লো ছাড়ি দেবি নাহি ছাতিরে বচিড় রাতি দেবি বাহি ছাড়ি ओ सबरी ओ समते छरे से छक्काटिया देला समते आ तोर जरे मोर अछि ना देखी अरे जाजा म आगरु छपर ভিটা আরে জুহারি ডিহরে ঢাঙ্কি বিয়ন্টা আরে জলন্তা নলে পশিলু আসি আরে জানু জানু গলে লগাউ ফাসি अरे जार जातका जवाब देइनो कहूनी रखा জনা জীব আজি রে জনা জীব আজি জীব ଥିଲେ বাসর ন জীব বাজি জনা ओ सबर ओ समते जरे झर तो एबे से देई देला मान हां हां आ तोर झरे झर अछि देखी अरे झुरी झुरी मुंडी ছিকারি তুন্ডি আলো ঝাড়া ফল খাই পাইছু গন্ডি আলো ঝিকি রখিবি তো কানি পড়ত আলো ঝাড়ি দেবি তোর দক্ষিণী নথ
ঝাই মোরা করিল ঝাই ঝাই মরা করি ছোট উঠাই বিন্দুতে মারি মারি ঝাই ଓ ସବରୀ ଇଏ ଉତ୍ତମତା ବୁଢ଼ା ତ ତୋ ଠାରୁ କମ ନୁହଁ ନା ସମତେ ତୁ ଏମିତି ଗୋଟେ କହ ତା ନିଶ ଫିସ ଭିତରେ ପୋଡ଼ି ଦିଏ ସେ ଯାଉ ଏଠୁ ଆରେ ରହି ତ ମନରେ ନବ ଛଇଲା ଆରେ ନୂଆ ନୂଆ କେତେ ଦିନ ପାହିଲା ଆରେ ଜାଣି ନାହୁଁ କିରେ ଅଙ୍ଗେଇ ଝୁରି ଆରେ ନୟନ ନାରା ଚୋଦେ ପିଠି ମାରି ଆରେ ନ କହ ଆଉ ଲଗେଇ ଦେବି ଟି ଭେଳିକି ଦାଉ न दे बिट्टी छाड़ी रे न दे बिट्टी छाड़ी मिया खुटा बाड़ी निसो देवी पोड़ी न दे টাণপଣ তোর দেবী ছড়াই টিকিয়া উপধ রখিবি নাই টেকি কচাড়িবি পকাইবি তোଳେ টেকি ମୋ ଆଘରେ କହୁଛୁ ବୋଲେ टाण पण छाड़ लो टाण पण छाड़ टाण भांगी देवी गोड़ तोड़े पड़ टाण আরে ঠাপ ঠাপ তো আজন্ম কালু ঠিকে কথা কহি ମୋ দেহ চালু আরে ঠিকে কে চରଣ ধরাইবি ঠিকে কে গোলাম କରାଇବି ठौरी बु नाही रे ठौरी बु नाही टिके टिके कृपा सिंधु गीत कही ठौरी